ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܚܕ ܐܠܗܐ، ܐܡܝܢ. ܫܡܥܢ̈ܐ ܡܝܩܪ̈ܐ، ܒܚܝܠܐ ܕܐܠܗܐ ܒܒܐ ܩܕܝܫܐ، ܘܒܡܥܕܪܢܘܬܐ ܕܒܪܘܢܐ ܦܪܘܩܐ، ܘܒܣܢܕܬܐ ܘܚܟܝܡܘܬܐ ܕܡܢ ܪܘܚܐ ܩܕܝܫܐ، ܒܪܫܡܐ ܝܘܚ ܓܘ ܕܐܗܐ ܩܠܘܪܐ ܩܠܢܝܐ ܘܚܕܬܐ، ܫܘܐܠ̈ܐ ܘܦܘܢܝ̈ܐ ܕܡܢ ܟܬܒܐ ܩܕܝܫܐ ܕܒܬܪܘܝ ܕܝܬܝܩ̈ܐ. ܫܘܐܠܐ: ܐܢ ܒܪܢܫܐ ܩܒܘܠܐ ܝܠܗ ܚܕܬܬܐ ܓܘ ܡܥܡܘܕܝܬܐ، ܒܣ ܩܡܘܕܝ ܝܠܗ ܒܚܛܝܐ؟ ܦܘܢܝܐ: ܒܪܢܫܐ ܓܘ ܡܥܡܘܕܝܬܐ ܟܐ ܩܒܠ ܚܕܬܬܐ، ܘܠܐ ܫܩܠ ܡܘܪ ܕܠܐ ܥܒܕ ܚܛܝܬܐ. ܕܘܝܕ ܢܒܝܐ ܫܪܐ ܠܗ ܥܠܗ ܪܘܚܐ ܕܡܪܝܐ، 1 ܫܡܘܐܝܠ ܩܦܠܐܘܢ 16 ܓܪܓܐ ܕ13. ܐܝܢܐ ܡܢ ܒܬܪ ܗܕܐ ܚܛܝܬܐ ܥܒܕ ܠܗ، 2 ܫܡܘܐܝܠ 24 ܓܪܓܐ ܕ10. ܗܕܟܐ ܐܘܦ ܫܡܫܘܢ، ܪܘܚܐ ܕܡܪܝܐ ܟܐ ܡܓܘܓܐ ܗܘܐ ܠܗ، ܕܝܢ̈ܐ 13 ܓܪܓܐ ܕ25. ܘܫܪܐ ܠܗ ܥܠܗ ܪܘܚܐ ܕܡܪܝܐ، ܕܝܢ̈ܐ 14 ܓܪܓܐ ܕ6. ܐܝܢܐ ܚܛܐ ܠܗ ܘܫܡܛ ܠܗ ܠܢܕܪܗ، ܕܝܢ̈ܐ 16 ܓܪܓܐ ܕ19 ܠ20. ܡܚܕܬܬܐ ܓܘ ܡܥܡܘܕܝܬܐ ܠܐ ܝܠܗ ܕܒܪܢܫܐ ܠܐ ܚܛܐ ܡܢ ܒܬܪ ܗܕܐ. ܕܐܟܝ ܕܒܐܡܪܐ ܝܠܗ: ܣܒܒ ܕܫܒܥܐ ܓܗ̈ܐ ܢܦܠ ܙܕܝܩܐ ܘܟܐ ܩܐܡ. ܡܬܠ̈ܐ 24 ܓܪܓܐ ܕ16. ܫܘܐܠܐ: ܡܘܕܝ ܝܠܗ ܐܝ ܕܒܐܡܪܐ ܝܠܗ ܣܩ ܠܗ ܠܫܡܝܐ ܘܬܒ ܠܗ ܡܢ ܝܡܝܢܐ ܕܒܒܐ؟ ܩܡܘ ܐܠܗܐ ܐܝܬ ܠܗ ܝܡܝܢܐ ܘܣܡܠܐ؟ ܦܘܢܝܐ: ܐܠܗܐ ܠܝܬ ܠܗ ܝܡܝܢܐ ܘܣܡܠܐ، ܘܠܝܬ ܣܦܝܩܘܬܐ ܠܡܪܙܢ̈ܐ. ܣܒܒ ܟܐ ܡܠܐ ܠܗ ܠܟܠ ܘܒܟܠ ܕܘܟܐ ܝܠܗ، ܠܝܬ ܠܗ ܩܝܣ ܐܝܟ ܒܪܢܫܐ. ܘܚܒܪܐ ܕܝܡܝܢܐ ܛܘܦܣܐ ܝܠܗ ܕܚܝܠܐ ܘܓܢܒܪܘܬܐ ܘܕܟܝܘܬܐ. ܕܐܟܝ ܕܒܐܡܪܐ ܝܠܗ ܕܘܝܕ ܢܒܝܐ: ܝܡܝܢܐ ܕܡܪܝܐ ܥܒܕܢܬܐ ܕܚܝܠܐ، ܝܡܝܢܐ ܕܡܪܝܐ ܪܡܬܐ ܝܠܗ، ܝܡܝܢܐ ܕܡܪܝܐ ܥܒܕܢܬܐ ܕܚܝܠܐ، ܠܐ ܡܝܬܢ ܣܒܒ ܒܬ ܚܝܢ. ܡܙܡܘܪܐ ܕ118 ܓܪܓܐ ܕ15. ܘܕܟܝ̈ܐ ܒܬ ܟܠܝ ܡܢ ܝܡܝܢܗ ܘܒܝܫ̈ܐ ܡܢ ܣܡܠܗ. ܡܬܝ 25. ܒܣ ܟܕ ܡܫܝܚܐ ܡܢ ܝܡܝܢܐ ܕܒܒܐ ܝܠܗ، ܝܥܢܝ ܓܘ ܚܝܠܗ ܘܕܟܝܘܬܗ. ܒܘܬ ܕܐܗܐ ܐܡܝܪܗ ܡܪܢ ܩܐ ܓܘܪ̈ܢܐ ܕܟܗܢ̈ܐ: ܡܢ ܐܕܝܐ ܒܬ ܚܙܝܬܘܢ ܠܒܪܘܢܐ ܕܐܢܫܐ ܡܢ ܝܡܝܢܐ ܕܚܝܠܐ. ܡܬܝ 26 ܓܪܓܐ ܕ64. ܘܡܥܢܝܐ ܕܚܒܪܐ ܕܬܒ ܠܗ، ܝܥܢܝ ܥܡܪܗ، ܝܥܢܝ ܥܡܪܗ ܓܘ ܚܝܠܐ، ܗܠ ܕܡܢܕܪܫ ܐܬܐ ܓܘ ܫܘܒܚܗ ܘܟܠܝܗܝ ܡܠܐܟܘ̈ܗܝ ܩܕܝܫ̈ܐ ܥܡܗ. ܡܬܝ 25:31. ܫܘܐܠܐ: ܡܘܕܝ ܝܠܗ ܗܝ ܚܛܝܬܐ ܩܕܡܝܬܐ ܕܦܝܫܠܗ ܝܕܥܝܬܐ ܓܘ ܒܪܝܬܐ؟ ܦܘܢܝܐ: ܚܛܝܬܐ ܩܕܡܝܬܐ ܝܗܘܐ ܚܛܝܬܐ ܕܫܘܒܗܪܐ. ܗܝ ܚܛܝܬܐ ܕܒܝܗ ܢܦܠ ܠܗ ܣܛܢܐ، ܐܝܡܢ ܕܐܡܝܪܗ: ܠܫܡܝܐ ܒܬ ܐܣܩܢ، ܠܥܠ ܡܢ ܟܘܟܒ̈ܐ ܕܐܠܗܐ ܒܬ ܡܪܡܢ ܟܘܪܣܝܝ. ܐܫܥܝܐ 14 ܓܪܓܐ ܕ13 ܠ14. ܘܝܠܗ ܗܝ ܚܛܝܬܐ ܕܒܝܗ ܦܝܫܠܗ ܡܓܘܪܒܐ ܒܪܢܫܐ، ܐܝܡܢ ܕܐܡܝܪܗ ܣܛܢܐ ܩܐ ܚܘܐ: ܒܬ ܗܘܝܬܘܢ ܐܝܟ ܐܠܗ̈ܐ، ܝܕܥܢ̈ܐ ܕܛܒܬܐ ܘܒܝܫܬܐ. ܒܪܝܬܐ 3 ܓܪܓܐ ܕ5. ܒܘܬ ܕܐܗܐ، ܐܝܡܢ ܕܡܪܝܐ ܡܓܘܫܡܢܗ ܓܠܒ ܠܗ ܠܐܗܐ ܚܛܝܬܐ ܒܡܘܟܟܗ، ܫܩܝܠ ܠܗ ܕܘܡܝܐ ܕܪܝܓܐ، ܗܘܐ ܠܗ ܐܝܟ ܒܪܢܫܐ، ܘܦܝܫ ܠܗ ܝܠܝܕܐ ܓܘ ܐܘܪܝܐ، ܘܫܒܝܩ ܠܗ ܠܣܛܢܐ ܕܓܪܒ ܠܗ. ܫܘܐܠܐ: ܡܘܕܝ ܝܠܗ ܐܝ ܕܐܡܝܪܗ ܡܪܢ: ܡܚܒܘܢ ܠܒܥܠܕܒܒܘܟܘܢ؟ ܘܕܐܟܝ ܦܐܫ ܡܘܟܡܠܐ ܐܗܐ ܦܘܩܕܢܐ؟ ܦܘܢܝܐ: ܡܚܒܬܐ ܕܚܒܪܐ ܚܕ ܡܢܕܝ ܗܣܢܝܐ ܝܠܗ ܐܘܦ ܠܟܣ ܚܢܦ̈ܐ ܘܚܛܝ̈ܐ. ܐܝܢܐ ܡܚܒܬܐ ܕܕܫܡܢ ܝܠܗ ܗܘ ܡܢܕܝ ܐܢܢܩܝܐ ܕܟܐ ܛܠܒ ܠܗ ܡܪܝܐ ܡܢܢ. ܒܥܐ ܕܣܢܚ ܠܒܝܫܬܐ ܘܠܐ ܠܒܝܫ̈ܐ. ܣܢܚ ܠܚܛܝܬܐ ܘܠܐ ܠܚܛܝ̈ܐ. ܣܒܒ ܐܢܝ ܕܒܚܛܝܐ ܝܢܐ، ܕܒܚܐ ܝܢܐ ܕܠܐ ܦܪܡܝܬܐ ܘܕܒܚܐ ܕܣܛܢܐ. ܘܓܪܓ ܡܚܒܚ ܠܗܘܢ، ܡܨܠܚ ܒܘܬ ܕܝܗܝ ܩܕ ܦܝܫܝ ܡܦܘܨܝ̈ܐ. ܚܕ، ܠܐ ܕܒܩܚ ܟܝܢ ܘܣܢܝܬܐ ܓܘ ܠܒܘ̈ܬܢ ܕܪܩܘܒܠ ܗܝܟ ܚܕ ܦܪܨܘܦܐ، ܐܦܢ ܟܡܐ ܕܚܛܐ ܒܝܢ. ܣܒܒ ܠܒܐ ܕܫܪܝܐ ܝܠܗ ܒܝܗ ܚܘܒܐ، ܠܐ ܥܡܪ ܓܘܗ ܣܢܝܬܐ. ܬܪܝ، ܠܐ ܚܕܚ ܒܐܢܫܐ ܕܢܦܠ ܓܘ ܓܘܪܒܐ، ܕܐܟܝ ܕܒܐܡܪܐ ܝܠܗ ܟܬܒܐ: ܚܘܒܐ ܠܐ ܚܕܐ ܒܥܘܠܐ. 1 ܩܘܪ̈ܢܬܝܐ ܩܦܠܐܘܢ 13 ܓܪܓܐ ܕ6. ܐܠܐ ܦܫܡܚ ܐܢ ܕܫܡܢܢ ܢܦܠ ܓܘ ܥܝܩܘܬܐ. ܬܠܬܐ، ܦܪܥܚ ܡܢ ܓܒܐ ܕܣܢܝܬܐ ܚܘܒܐ ܘܚܢܢܐ ܘܪ̈ܚܡܐ. ܘܒܕܐܗܐ ܒܬ ܡܫܚܠܦܚ ܠܪܥܝܢܐ ܕܗܘ ܕܚܛܐ ܒܝܢ. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܚܕܐ ܐܘܪܚܐ ܐܝܬ ܕܒܝܗ ܡܨܬ ܦܪܩܬ ܡܢ ܒܥܠܕܒܒܘܟ، ܐܝ ܕܫܚܠܦܬ ܠܗ ܗܘ ܕܫܡܢ ܠܚܒܪܐ. ܐܪܒܥܐ، ܦܪܥܬܐ ܕܒܝܫܬܐ ܡܢ ܓܒ ܒܝܫܬܐ ܟܐ ܡܙܝܕܐ ܠܗܒܐ ܕܟܪܒܐ. ܚܡܫܐ، ܠܐ ܗܡܙܡܬ ܚܪܒܐ ܥܠ ܕܫܡܢܘܟ، ܕܠܐ ܡܙܝܕܬ ܠܟܪܒܐ. ܘܐܢ ܚܙܐ ܠܘܟ ܡܢܕܝ ܨܦܝܝ ܐܝܬ ܓܘܗ، ܚܩܪܗ، ܣܒܒ ܒܬ ܫܚܠܦ ܚܕܟܡܐ ܡܢ ܬܚܡܢܝܬ̈ܐ ܒܘܬ ܕܝܘܟ. ܐܫܬܐ، ܐܢ ܢܦܠ ܠܗ ܕܫܡܢܘܟ ܒܥܝܩܘܬܐ، ܗܝܪܗ. ܣܒܒ ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܐܢ ܟܦܝܢܐ ܝܠܗ ܕܫܡܢܘܟ، ܡܐܟܠ ܠܗ. ܐܢ ܨܗܝܐ ܝܠܗ، ܡܫܬܝ ܠܗ. ܪ̈ܗܘܡܝܐ 12 ܓܪܓܐ ܕ20. ܫܒܥܐ، ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܠܐ ܓܠܒܐ ܠܘܟ ܒܝܫܬܐ، ܐܠܐ ܓܠܘܒ ܠܒܝܫܬܐ ܒܛܒܬܐ. ܪ̈ܗܘܡܝܐ 12 ܓܪܓܐ ܕ21. ܐܢ ܦܪܥܬ ܒܝܫܬܐ ܡܢ ܓܒܐ ܕܒܝܫܬܐ، ܒܬ ܓܠܒܐ ܠܘܟ ܒܝܫܬܐ. ܘܐܢ ܦܪܥܬ ܛܒܬܐ، ܒܬ ܓܠܒܬ ܠܒܝܫܬܐ. ܫܘܐܠܐ: ܡܘܕܝ ܝܠܗ ܐܝ ܕܒܐܡܪܐ ܝܠܗ: ܡܢ ܕܠܝܬ ܠܗ، ܐܘܦ ܗܘ ܕܐܝܬ ܠܗ ܒܬ ܦܐܫ ܫܩܝܠܐ ܡܢܗ؟ ܡܬܝ 25 ܓܪܓܐ ܕ29. ܦܘܢܝܐ: ܗܘ ܕܐܝܬ ܠܗ ܗܝܡܢܘܬܐ ܘܚܘܒܐ ܕܦܘܠܚܢ̈ܐ ܛܒ̈ܐ، ܐܠܗܐ ܟܐ ܝܗܒܠ ܠܗ ܛܝܒܘܬܐ، ܝܥܢܝ ܫܦܩܬ، ܩܕ ܒܘܫ ܙܘܕܐ ܦܠܚ ܓܘ ܗܝܡܢܘܬܐ ܕܦܘܠܚܢ̈ܐ ܛܒ̈ܐ. ܐܝܢܐ ܗܘ ܕܠܝܬ ܠܗ ܗܝܡܢܘܬܐ ܘܦܘܠܚܢ̈ܐ ܛܒ̈ܐ ܕܟܐ ܥܒܕ ܠܗܘܢ، ܒܬ ܦܝܫܝ ܫܩܝܠܐ ܡܢܗ. ܣܒܒ ܡܘܕܝ ܦܝܕܐ ܝܠܗ ܐܢ ܗܝܡܢܘܬܐ ܠܝܬ ܒܝܗܝ؟ ܘܗܘ ܕܐܝܬ ܠܗ ܗܝܡܢܘܬܐ ܕܠܐ ܦܘܠܚܢ̈ܐ، ܡܝܬܬܐ ܝܠܗ. ܘܗܝܡܢܘܬܐ ܡܝܬܬܐ ܟܐ ܦܝܫܐ ܫܩܝܠܬܐ ܡܢܗ، ܣܒܒ ܐܚܟܝ ܒܫܡܐ ܝܠܗ ܘܒܪܥܝܢܐ ܘܒܚܙܝܬܐ. ܫܘܐܠܐ: ܩܡܘܕܝ ܝܘܚܢܢ ܫܠܝܚܐ ܒܐܡܪܐ ܝܠܗ: ܗܝܟ ܚܕ ܐܢܫܐ ܠܐ ܚܙܐ ܠܗ ܠܐܠܗܐ؟ ܝܘܚܢܢ 1 ܓܪܓܐ 18. ܐܝܢܐ ܦܝܫܠܗ ܓܠܝܐ ܩܐ ܢܒܝ̈ܐ ܘܗܘܡܙܡܠܗ ܥܡܝܗܝ. ܦܘܢܝܐ، ܠܐ ܦܝܫܠܗ ܚܙܝܐ ܩܐ ܢܒܝ̈ܐ ܒܐܠܗܘܬܗ، ܣܒܒ ܐܠܗܘܬܐ ܠܐ ܦܝܫܐ ܚܙܝܬܐ، ܘܠܐ ܦܐܫ ܚܙܝܐ ܒܥܝܢܐ ܕܦܓܪܐ، ܣܒܒ ܪܘܚܐ ܝܠܗ. ܐܠܗܐ ܦܝܫܠܗ ܓܠܝܐ ܩܐ ܢܒܝ̈ܐ ܘܗܘܡܙܡܠܗ ܥܡܝܗܝ ܒܕܘܡܝܐ ܕܡܢܕܝ ܡܬܚܙܝܢܐ، ܝܢ ܒܕܘܡܝܐ ܕܒܪܢܫܐ، ܝܢ ܒܕܘܡܝܐ ܕܡܠܐܟܐ. ܐܝܢܐ ܒܚܪܬܐ ܦܝܫܠܗ ܓܠܝܐ ܓܘ ܦܓܪܐ ܒܝܕ ܝܫܘܥ ܡܫܝܚܐ. ܗܘ ܕܐܡܝܪܗ ܒܦܘܡܗ ܩܕܝܫܐ: ܡܢ ܕܩܡ ܚܙܐ ܠܝ، ܚܙܐ ܠܗ ܠܒܒܐ. ܒܘܬ ܕܐܗܐ ܝܘܚܢܢ ܐܡܝܪܗ: ܗܝܟ ܚܕ ܐܢܫܐ ܠܐ ܚܙܐ ܠܗ ܠܐܠܗܐ. ܟܡܐ ܕܠܒܝܫܐ ܝܘܚ ܠܐܗܐ ܦܓܪܐ، ܐܝܬ ܥܝܒܐ ܟܐ ܡܟܣܝܐ ܠܢ ܠܚܙܝܐ ܠܐܠܗܐ. ܘܟܐ ܚܙܚ ܐܝܟ ܕܐܢ ܓܘ ܢܘܪܐ. ܐܝܢܐ ܐܝܡܢ ܕܦܐܫ ܫܠܝܚܐ ܡܢܢ ܐܗܐ ܦܓܪܐ، ܗܝܓܗ ܒܬ ܚܙܚ ܠܗ ܦܬܐ ܠܦܬܐ.